ଆରୁ ଆଜି ମୁଇଁ କେନିକେ ଯାଇଛେଁ ଦେଖାମି, ଚାଲୁନ୍। ମୁଇଁ ଆକ୍ଚୁଆଲି ନା ଆଜ୍ଞାଙ୍କର ସାଙ୍ଗେ ଆସିଛେଁ ଶିଶୁ ମନ୍ଦିରକେ, ନିନିକେ ନେଇକରି ଯିମୁ ବୋଲି ଅଟକିଛେଁ ଇନେ ବି। ଥଣ୍ଡା ତ ଏତ୍କି ବେଲୁ ପୁରା ଲାଗିଗଲାନ ନି କହନ। ମୁଇଁ ଇଟା ସାଇଡ୍‌କେ ଥିଲି, ଛୁଆମାନେ ତ ହେଟା ବାହାରୁଛନ୍ ସବୁ। ଆମର୍ ଗୋଲମଲେନ୍ ଆସୁଛେ। ମେଲି ବାବୁ, ଆଜି ନି ଯାଇକେ ସେ NGO ଡାକିଦେଲା, ମାରି ଦେଇଛନ୍ ଲୋକ୍ କିନି। ଆଜି ସେ କିନ୍ତୁ ସମସ୍ତେ ଟାଇମ୍ ଆଜି ତ ଦିନ ହେଇଗଲାନ, ଗୁରୁବାର ଦିନ, ତାରିଖ ହଉଛେ 11 ତାରିଖ, ଟାଇମ୍ ହେଇଗଲାନ ଏଇଟା 4 ବାଜିଗଲାନ, 4:15 ଆଡ଼େ ହେଇଗଲାନ। ନିନି ଏଇଟା ସ୍କୁଲନୁ ଆସଲା। ଆଜ୍ଞାଙ୍କର ଫରମାଇଶ ଅଛେ ଉଇଲ୍ ପତର ପକୁଡ଼ି, ଏଇଟା ଉଇଲ୍ ପତର ପକୁଡ଼ି କର୍ମା। ମୁଇଁ ଫିର୍ ଗୁଲାପ ଫୁଲ ଖୁଜି ଯାଇଛେଁ, ଯାଇଥିନି ଗୁଟେ ଜାଗାକେ ନା, ମତେ ତ ଫୁଲ୍ ପ୍ରତି ଟିକେ ଦୁର୍ବଳତା ରହିଯାଇଛେ, ଖୁଜବାର୍ ଲାଗି ବହୁତ ଭଲ୍ ଲାଗ୍ସି। ଚାଲୁନ୍, ମୁଇଁ ରେଡ଼ି କରୁଛେଁ, ଉଇଲ୍ ପତର ପକୁଡ଼ି ବନାମା। ଉଇଲ୍ ପତର, ଚଟନି ପତର ଦେଇକରି ମସ୍ତ ପକୁଡ଼ିଟେ ବନେଇଦେମା, ଗରମା ଗରମ ଖାଇବେ। ଇଟା ଉଇଲ୍ ପତର, ଚଟନି ପତର କାଟିଦେଲିନ ପୁରା। ଉଇଲ୍ ପତର ସରସରା କରି, ଚଟନି ପତର ସରସରା କରି, ଇଟା ଲେସିଙ୍ଗା ପତର ବି ଆଜ୍ଞା ଧରି ଯାଇଛନ୍ ବାରି ଆଡ଼ୁ। ଏଟା ପାଏନ୍ ବି, ଏଟା ବେସନ। ବନାମା ଚାଲ ପକୁଡ଼ି, ଖାଏମା ସବେ ଆସୁନ୍। ଇଟା ଫିର୍ ରେଡ଼ି ହେଇଗଲା ମୋର୍ ବେଟର। ଏଟା ଫିର୍ ଆଜ୍ଞା ମିର୍ଚା ତିନିଟା ଆନିଛନ୍, ଛେନିଦେବ ବୋଇଲେ, ଭୁଜାରେ ଖାଇଲେ ଭଲ୍ ଲାଗ୍ସି ନା। ବେସନ କମ୍ ହେଇଗଲା, ଆର୍ ଟିକେ ଆନବ ଯେ ବୋଲଛେଁ ଯେ କଧରୁଛନ୍ ସବେ, ଯୁଡ଼େ ଖାଏମୁ ରେ ବୋଲୁଥିନି ଯେ କାଁ କରବ। ଇଟା ବି ଆଡ଼ଜଷ୍ଟ କରିଦେମା ନା, ଚଲେଇଦେମା। ମୋର୍ ପକୁଡ଼ିଟା କେନ୍ତା ମସ୍ତ ହେଇଛେ, ଟେଷ୍ଟ କେନ୍ତା ଲାଗ୍ବା ଯେ କିଏ ଜାନେ। ମସଲା ମୁସଲି ନୁ ସବୁ ଦେଇଛେଁ ତ। ମୋର୍ ପକୁଡ଼ି ହେଇଗଲା ରେଡ଼ି ସବୁ। ଏହାଛେନ୍ ଭୁଜା, ଲାଲି ଚାହା ସାଙ୍ଗେ ଖାଏମା ପକୁଡ଼ି। ପିମା। ପୁରା ଥଣ୍ଡାରେ ପୁରା ଏନ୍ତା ଲାଗୁଛେ, ନି ତ ଜ୍ୟାକେଟ୍ ପିନ୍ଧିଦେଲାନ। ଖାଇଦଉଁ, ଆସୁନ୍ ଆପଣମାନେ ବି ମିଶିକରି ସବେ ଖାଏମା। ଚାହା ପିଇବୁ କେନ୍ତା? ଏତ୍କି ଚାହା ଇଟା ବନେଇଛୁ, ପିଇମୁ ଫୁକି ଫୁକି। ଏଇ ପ୍ରକାର ଲାଗିଗଲାନ ଆଜି ପୁରା 5 ବାଜିଛେ ଏଇଟା। ଠିକ୍ ଅଛେ, ଆମର୍ ଭିଡ଼ିଓକେ ଭଲ୍ ଲାଗିଥିବା ବେଲେ ଲାଇକ୍ ଟେ କରବେ, ଆର୍ ପକୁଡ଼ି ଖାଇବାର ଇଚ୍ଛା ଅଛେ ବେଲେ ପଲେଇ ଆଇବେ, ଖାଏମା ସବେ, ଅଟକିଛୁ। କେନ୍ତା ପିଉଛେ ଦେଖ, ପହେଲା ତ ହେଟା ଭୁଜା ମୁଠେ ଖାଉଛେ, ତାରପରେ ହେଟା ପକୁଡ଼ି ଗୁଟେ ଖାଉଛେ, ତାରପରେ ଚାହା ଟିକେ ପିଉଛେ। ଭଲ୍ ଲାଗୁଛେ ନାଇଁ? ଭଲ୍ ଲାଗୁଛେ?